हाय फ्रेंड्स नमस्कार जय जगन्नाथ देखंतु आज आम राखी बंधन अपा आसछंती आ पिला माने भी सब रेडी होके बसछंती एथर राखी बंधन आरंभ हो चलंतु देखिबा वीडियोटी शेष पर्यंत निश्चय देखिबे चलन ताहले आज वीडियो देखिबा चावल जोड़े लेके लगे दियो मुंडो लगे पड़ियो चावल मास का शुभम को पिल्ला जा लगे दे खाली देखने तो फास्ट साना पर विजय को उनको राखी बांध देनी साना पर बांध सारा पुलिस वो माँ पुन्ना बांधे काय दिलं मा आज तो राखी बांधवाई समस्ते खुशी है कि बस देखुवे आमर प्रति वर्ष राखी बंधन होची सानपा आसुंच आ राखी बांधे जाऊँ पायल खुशी रे पूरा पागल भली होची कुनाल पूरा बिजार हो गलाड़ी से 9टार तो आंटी की अपेक्षा करची सुंदर सुंदर राखी भाग्य फूल वाला पका नहीं तात्तू नहीं ये देखो तात्तू नहीं और नहीं चाहिए आधा आधा कर 10 करो बेसी मिठा खाइले मोटा है जे सेटाई को ढाई मुंडिया मार दी चला गोटे तो फोटो सबोल पई रही छी आ से फोटो काजल तापरी फोटो दे दमो बस हो जे पहले से आई कैन सिमी यार बोले कैसे मुझे भाई भाई उड़े लो भाई रे उड़े दूं मजा करे जे ये कितना रिप्रेजेंटेटिव वो काजल जाओ पमेट छे बड़ो ये करता गेलू फल्लू पल्लू सब काम दे ए गेल फल्लू ये के जाओ हां गाई यार कहीं बाप बाप देखा बाबा सब्सक्राइब कर दियो जल्दी बंदी ମୁଁ ଆଇदा ଆମେ ପାଣ୍ଡି ପାଲି ନିଜେ नीचे पानी दो ना उती की लोन तक वो लाना नहीं देवी यार चलो सब ये के जाओ मुना ना नहीं दी बाबा तोड़ी जाए देखी चार चार बबली ये छोड़ा है लाइन तो कहीं आवटे ଅଛି ରୁହ हां WhatsApp पे मैं देखी तुम छाड़ आवड़े गाल लो ଏ ନିକୁ ଦିଦି निक्कू दीदी रे अछि अब ये फुल के चावल न बांधछो हां ये निकु ଦୀପ ଦୀପ ए देखला दियो माई देखो निक्कू दीदी रो गोटे नहीं चंदी के सिमी दीदी रो बाबू बाबू ओम सा से आगु आंथिले निकुदी आसो मामा आसो टाइम मीठा बोलो हां तबे सिंदूर दिए लगा यार चल मामा ये जबरी तो झांपुर मुंह लगे चावल ये लगा चावल दे काई आगु नु आगु पंजा तू भी राखी बांध हमरो फोटो उदाई तू तो मु तो मत खाली झाड़ हाथ रे जागा अछि काम की लगो ଏଇଟା ମୋର ଏଇଟା हां काय मामा यार चल तमे के पाउ नाही रे ए राखे बांधु राखे देखिया सिल्लू का सुजत पाक पठे दो सुजत आइसे आमे सुजत सिल्लू आई 8 टा पळेले मु 8 टा बांधने मानिया तो सब जा दे यार चा ହେଲା
ଦୀପଟା ବସେଇ କାଇଁ ଇଏ କୁଆଡେ ଗଲା ଲିପିଟା କୁଆଡେ ପଳେଇଛି ଏ ଆସ ଏପଟେ ଲଗେଇ ଦେଇଛି ଦୀପଟା ହଁ ବନ୍ଦ ଜାଣିଦେବି କିଛି ଅସୁବିଧା ପାଏଲ ଲଗେଇବା ଚଳିବ କିଛି ଅସୁବିଧା ତିନି ଲିପିଅନ୍ତୁ ଜଷ୍ଟ ଟିକେ ବାବୁ ବାନ୍ଧି ଆରାମରେ କରି ହଁ ରେ ଜଗି ଉଠିନରେ ମତ ଦେଖ ଏ ଲିପି ତମେ ଛାଡ ଟିକେ ଏଡ ମାମା ଏଡ ଚାହିଁକିରି କାଇଁ ଯାଇ ବାବୁ ଚାହୁଁ ଖାଲି ଆଉ କୁଣ୍ଡିଟା ପୁରା ତା ମୁଣ୍ଡ ବନ୍ଦ କରିଦେଲା ଏ ଆଉ ଟିକେ ଚାଉଳ ତା ଉପରେ ପକା ଚାଉଳ ଟିକେ ପକା ଦି ଭାଇ ଯାକ ଉପରେ ପକେଇ ଦେ ଚାଉଳ ଏ ଭାଇ ଜଣା ନାହିଁ କିଛି ଆଉ ତାପରେ ରାଖି ବାନ୍ଧେ ଭାଇ ପଛଗୁଡା ଇଆଡେ ବୁଲିକିରି ବାନ୍ଧିଦେଲ ହଁ ଇଆଡେ ବୁଲି ବାନ୍ଧିବ ନା ହଁ ସିଧା କରି ବାନ୍ଧେ ଉଲ୍ଟି ଯିବ ନା ତ ନାଇଁ ଭିଡି ବାନ୍ଧି ସେଦିନ ରଖିବ ଦେଖ ରାଇଟ୍ ରାଇଟ୍ ଆଉ ଗୋଟେ ଏଇଠି ରହିଲା ପାଇଲ ବାନ୍ଧ ମତେ ବି ରାକ୍ଷୀ ହାତ ଭର୍ତ୍ତି ହେଲେ ସୁନ୍ଦର ଲାଗିବ ମତେ ମୋ ରାକ୍ଷୀ କାଇଁ ବାବା ଦେଖିଲୁ କାହିଁକି ବାନ୍ଧିଲୁ ନା ଝିଅ ନା ବାନ୍ଧି ପାରିଲୁନୁ ହଁ କାଇଁ ଦେଖିଲେ ପାପା ଏଥର ଆଗେ ବନାନି ଦିଦିର ରାକ୍ଷୀ भैया मेरे भैया ତାକେ ଦିଟା ଆଣିଥିଲେ ଗୋଟେ ଛୋଟଟେ ଦିଦି କହି ଦେ ଦିଦି କହି ଦେ ଧରେ ସାନଟା କଣ କହିବା ପାଇଲ ଜନ୍ମ ଜାଣିଛି ଝିଅ ମୋର ଟିକେ ଏପଟେ ଚାହିଁ ଦେଇଥିଲେ ଗଲା ହଁ ଲଗା ଲଗେଇଦେଲା ରାକ୍ଷୀଟା ବାନ୍ଧିଦେଲି ଚାଉଳ ଟିକେ ପକେଇ ଦେ ମୁଣ୍ଡରେ ଭାଇର ହଁ ଇଆଡେ ଚାହିଁକିରି ମାମା ଗେଲୁ ଝିଅ ଏ ପାଇଗଲି ଇଆଡେ ଦେଖି ଦେଇକି ଧର ଟିକେ ବାବା ହଁ ଦେଖ ଇଆଡେ ଚାଁ ଇଆଡେ ଚାଁ ତା ହାତରେ ଆଉ ଜାଗା ଅଛି କି ଖାଲି ଗଲି ଜାଗା ନାଇଁ କହୁଛ ବାନ୍ଧ ହେଇଗଲା ମାମା ବାନ୍ଧ ଇଆଡେ ଚାହିଁକିରି ତମେ ଦିଟା ଇଆଡେ ଚାହିଁକିରି ବାବୁ ଇଆଡେ ଚାଁ ହଁ ଇଆଡେ ଚାହିଁକିରି ବାବୁ ହଁ ହେଲା କଣ ପଡୁଛି ଘୋର ଲାଗିଗଲା କ୍ଲିୟର ଆସୁଛି ନା ହଁ ଏବେ ରାକ୍ଷୀଟା ବାନ୍ଧି ତୁ ରାକ୍ଷୀଟା ଦେଖେ ମାମା ହାତ ଲଗା ଇଆଡେ ଦେଖା ଇଆଡେ ଚାଁ ଦେଖା ବାବୁ ଦେଖା ସେପଟେ ଦେଖା ଇଆଡେ ବୁଲେ ସେପଟେ ଏପଟେ ବୁଲେ ହଁ ଏପଟେ ହଁ ରାଇଟ୍ ହାତକୁ ଲଗା ହାତକୁ ଧରି ରଖେ ଇଆଡେ ଚାଁ ହାତର ହଁ ଇଆଡେ ଚାଁ ବାବୁ କାଇଁ ରାକ୍ଷୀଟା ହେଲା କାଇଁ ରାଖିଲେ ପାଇ ରାଖି ପାଇ ହଁ ଏ ପଦ୍ଧତି ଦି ଭାଇ ଓଳ କରୁ ଧରେ ନାଇଁ ଝିଅ ତାକିଓରେ ଭାଇ କାଇଁ ଦେଖା ଦେଖା ହଁ ମିଠା ଟିକେ ଖୋଇ ଦେ ଓମ୍ ଭାଇ ଗୋଟେ ପାଟେ ଠୁସି ଦେ ପୁରା ଚାଉନ ସେପଟେ ହଁ ଦେଖା ଇଆଡେ ଚାଁ ବାବୁ ଗୋଟେ ଦେ ବାବୁ ଗୋଟେ ଇଆଡେ ଦେଖ ଇଆଡେ ଚାଁ ବାବୁ ତ ମିଶା କିଛି ସୁଖ ନାହିଁ ଆଉ ସେ କଣ କହି ଦଉଛି ବାପାର ସମସ୍ତେ ବାପାର ଛୁଇଁ ଦିଅ ବାପାଙ୍କର ସକାଳେ ଛୁଇଁଛନ୍ତି ଏବେ ଆଉ ଛୁଇଁଦେବେ ଆଉ ଦୀପଟା ନେଇ ଆଚ୍ଛା ସମସ୍ତେ ଏକାଠି ରୁହ ଫଟୋ କାଢତା ପଳା ବସ ଖାଇକି ଯିରେ ନ ଖାଇକି ଯିରେ ଖାଇଛି ନା ନ ଖାଇଛି ସରି ତୁ ସେଟା ଖାଇବୁ ନା ଖାଇଛି ନା ତାହେଲେ ଆମେ ଫଟୋ ଟି ଉଠା ନି ରେ ବାକଡା ତ କରା ଏ କାର୍ଯ୍ୟ ଉପରେ ବସ ଆଗରେ ଠିଆ ପଛ ଠିଆ ଲାଇନ ରେ ବାବୁ ଦେଖେ ବାବା ଦେଖେ ଏଇ ଏମିତି କଣ ହଉଛି ବାବା ବଲାଗो ଏମିତି ହବାର କି ଭିଡିଓ ସରିଲା ସମସ୍ତେ ଗୋଷ୍ଠୀ ନା ଏମିତି ସୁନ୍ଦର ନା ଏଠି ଚାଁ ନା ତ ଦେଖିବ ହଁ ନା ହଉ ହେଲା ତ କହିଲେ ନନା ମୁଁ ତ ଠିକ ନଥିଲା ଓମର ଗିଫ୍ଟ ଆସ ହେଇଗଲା ପୁରା ଗିଫ୍ଟ ପାଇଗଲେ ସମସ୍ତେ ନନା ପାରେ ଠିଆ ହେଲନି ବାବୁ କୁଆଡେ ଯାଉଥିଲ କାଇଁ କାର ଗିଫ୍ଟ କଣ ଆସିଛି ଦେଖ ହଁ ଏଟା ହଁ ଆହୁରି ପଇସା ଧରିଛ ଚାଉଳ ପାପାକୁ